ଜୟ ମା ସମଲେଇ। ଆପଣଙ୍କୁ ଗୁଟେ ଆପ୍ସ ବିଷୟରେ ଇଣ୍ଟରେଷ୍ଟ କରବାର୍ ଲାଗି, ଯେନ୍ଟା କି ଆପଣ ମନି ମେକିଂ, ଯେନ୍ଟା ମନି ଆର୍ନିଂ କହିପାରବେ, ସେ ଆପ୍ସଟା, ଯେନ୍ଟା କି ଆପଣଙ୍କୁ ପୁରା ପ୍ରୁଫ୍ ଦେଖେଇ ଦେଉଛେଁ ମନି ଆର୍ନିଂ କେନ୍ତା ହଉଛେ ଯେ। ଦେଖ, ଆମେ ୱାଲେଟ୍ ନିକେ ଯିମା। ୱାଲେଟ୍ ନିକେ ଗଲା ପରେ ଦେଖ, ଇନେ ଗୁଟେ ଜେନେରାଲ୍ ବ୍ରାଞ୍ଚ ଲେଖା ହେଇଛେ, ଆଉ ଗୁଟେ ଏଟା ଧନୀ କ୍ୟାସ୍ ଲେଖା ହେଇଛେ, ହେଲା। ଆପଣ ଲଗ୍ଇନ୍ କଲା ପରେ ଏଠି 10 ଟଙ୍କା ତୁରନ୍ତ ଆପଣ ଜେନେରାଲ୍ ବ୍ରାଞ୍ଚ ପାଇପାରବେ, ଆଉ ସାଙ୍ଗେ ସାଙ୍ଗେ ଆପଣଙ୍କୁ 40 ଟଙ୍କା ଧନୀ କ୍ୟାସ୍ ପାଇପାରବେ। ଯେନ୍ଟା ଧନୀ କ୍ୟାସ୍ ଯେନ୍ଟା ହଉଛେ, ଏଠି ଆମର ଯେନ୍ଟା ଆପଣ ସପିଂ କରିବେ, ମେଡିସିନ୍ ଫେଡିସିନ୍ କିମ୍ବା ଲୋନ୍ ନେଇପାରବେ, ସେଠି ଆପଣଙ୍କର ବାଲାନ୍ସ ଦେଇପାରବେ। ଆଉ ଜେନେରାଲ୍ ବ୍ରାଞ୍ଚ ଯେନ୍ଟା କି ଆପଣ ପୁରା ପଇସା ଯେନ୍ଟା ଆକାଉଣ୍ଟରେ ପଠେଇ ପାରବେ, ସବୁ କିଛି କରିପାରବେ, ଆପଣ ରିଚାର୍ଜ ବି କରିପାରବେ, ସବୁ କିଛି କରିପାରବେ। ଆଉ ବେଲେ ଏଇଟା ବ୍ୟାଙ୍କ ନେଇ ଟ୍ରାନ୍ସଫର୍ କରିପାରବେ, ଆଉ ସେଣ୍ଡ ମନି ବି କରିପାରବେ। ଚଲୋ ଦେଖମା ଆପ୍ସଟା କାଣା ହେ, ହେ ନା? ଆପ୍ସ ବିଷୟରେ ଜାନମା ଏଖେନ୍। ହାଇ ଫ୍ରେଣ୍ଡସ୍, ଦେଖ, ଏଟା ଯେନ୍ଟା କି ଆପ୍ସଟା ହଉଛେ ଧନୀ ଆପ୍ସ, ଯେନ୍ଟା କି ମୋର୍ ଡିସ୍କ୍ରିପସନ୍ ଲିଙ୍କ୍ ପାଇପାରବେ। ଫୁଲି ଟ୍ରଷ୍ଟେବଲ୍ ଆପ୍ସ ହେ, ଯେନ୍ଟା କିଛି ୟୁଜ୍ କଲେ କିଛି ଅସୁବିଧା ବି ନି ହେ। ଆଉ ପ୍ଲେ ଷ୍ଟୋରରେ ଯାଇକରି ପାଇପାରବେ, ପ୍ଲେ ଷ୍ଟୋରରେ ବି ଠିକ୍ ଅଛେ, କିଛି ଅସୁବିଧା, ଠିକ୍ ଠାକ୍ ଅଛେ, ୟୁଜ୍ କରିପାରବେ, କିଛି ଅସୁବିଧା ନାଇଁ ନ। ଦେଖ, ଏଟା ଏଲାଉ ମାଗୁଛେ, ଏଲାଉ ଆମେ କ୍ଲିକ୍ କର୍ମା, ହେଲା। ଏଲାଉ କ୍ଲିକ୍ କଲା ପରେ ଏଠି ଦେଖ, ମୋବାଇଲ୍ ନମ୍ବର ରେଜିଷ୍ଟ୍ରେସନ୍ ମାଗୁଛେ। ଇ ମୋବାଇଲ୍ ନମ୍ବର ଦେବେ ଯେନ୍ଟା କି ଆପଣଙ୍କର ଆଧାର କାର୍ଡ଼ ଲିଙ୍କ୍ ଥିବା, ପାନ୍ କାର୍ଡ଼ ଲିଙ୍କ୍ ଥିବା, ଏ ମୋବାଇଲ୍ ନମ୍ବର ଦେବେ, ଯେନ୍ଟା କି ଆପଣଙ୍କୁ ପଇସା ନେବାର୍ ଲାଗି ଦେବାର୍ କିଛି ଅସୁବିଧା ନାଇଁ ପଡ଼େ ଆଉ ଲାଇଫ୍ ଟାଇମ୍ ଲାଗି ଆପଣ ୟୁଜ୍ କରିପାରବେ, ହେଲା। ତ ମୋବାଇଲ୍ ନମ୍ବର ଏଠି କ୍ଲିକ୍ କର୍ମା। ଦେଖ, ମୋବାଇଲ୍ ନମ୍ବର ଦେଲା ପରେ ଦେଖ, ଏଠି ଲେଖା ହେଇଛେ ସେଟ୍ 6 ଡିଜିଟ୍ ପାସୱାର୍ଡ଼ ଲେଖା ହେଇଛେ, ଯେନ୍ଟା ଆଲଫାବେଟ୍ ଥିବା କଥା, ନମ୍ବର ବି ଥିବା କଥା। ଆମେ ଏନ୍ତା ପାସୱାର୍ଡ଼ଟେ କ୍ଲିକ୍ କର୍ମା, ଯେନ୍ଟା ପାସୱାର୍ଡ଼ ମନେ ରଖିଥିମା ପାସୱାର୍ଡ଼। କଣ୍ଟିନ୍ୟୁ ଯାକମା। କଣ୍ଟିନ୍ୟୁ ଯାକଲା ପରେ ଦେଖ, ଏଠି ଅଛେ ପ୍ଲିଜ୍ ଏଣ୍ଟର your name ଡାକୁଛେ। ଏଠି ନାଁ ଏଣ୍ଟ୍ରି କର୍ମା, ଆମର୍ ନାଁଟା ଏଣ୍ଟ୍ରି କରିଦଉନ୍। ହେଲା, ନାଁଟା ଏଣ୍ଟ୍ରି କଲେ ଦେଖ, ଏଠି ଆମର ଡକୁମେଣ୍ଟସ୍ ମାଗୁଛେ, ସବୁ କିଛି ଡକୁମେଣ୍ଟ ଦେଇପାରବେ। ଯଦି ଆପଣ ଫେକ୍ ଦେଇପାରବେ, ଫେକ୍ ବି ଦେଇପାରବେ, କିଛି ଅସୁବିଧା ନାଇଁନ। ଦେଖୁନ୍, ଏଠି ଫେକ୍ କେନ୍ତା ବନାବେ, ଏଟା ବତଉଛେ ମୁଇଁ ଆପଣଙ୍କୁ। ଏଠି ଦେଖୁନ୍, ଭୋଟର ଆଇଡେଣ୍ଟି କାର୍ଡ଼ ଅଛି, ଭୋଟର ଆଇଡି ଯାକିଦେବେ। ଭୋଟର ଜାକଲା ପରେ ଏଠି ମନେ ରଖୁନ୍ କାଣା ଯାକବେ, ଏଟା ବଡ଼ ହରଫ କରିଦେବେ, ତାପରେ GDN ଯାକବେ, GDN। GDN ଯାକଲା ପରେ ଆପଣ ଯେନ୍ସି ମାନେ ଅକ୍ଷର, ସଂଖ୍ୟା ଆପଣ ଯାକିଦେବେ ସାତଟା, ଯେନ୍ସି ସଂଖ୍ୟା ହଉ ସାତଟା ସଂଖ୍ୟା ଯାକିଦେବେ, ତାପରେ ଆଗଦି ବଢ଼େଇଦେବେ, ସେ ବଢ଼ିଯିବା ଅଟୋମେଟିକ୍ ଆଉ। ହେଲା, ତାପରେ OTP verification ମାଗୁଛେ, ଯେନ୍ଟା ଆପଣ OTP verification କରିପାରବେ। OTP verification ହେଲା ପରେ ଆପଣଙ୍କୁ ଏଇନା ରେଜିଷ୍ଟର ଟଚ୍ ID ଡାକୁଛେ, ଇଟା ଆପଣ କରିପାରନ୍ କି ସ୍କିପ୍ ବି କରିପାରନ୍, କିଛି ଅସୁବିଧା ଅଛି ନିନ। ଏଠି ଆପଣ ମାଗୁଛେ, ସ୍କିପ୍ କରିଦେମା ଏଟାକେ, ହେଲା। ଦେଖୁନ୍, କେନ୍ ଲାଙ୍ଗୁଏଜ୍ ୟୁଜ୍ କରବ କହୁଛେ, ଫ୍ରିଡ଼ମ୍ କାର୍ଡ଼ ନେ, ଯେନ୍ କାର୍ଡ଼ ଏଠି ଇନଷ୍ଟଲ୍ କର୍ମା ବତାବି, ଏଟା ସ୍କିପ୍ କରିଦେମା। ଦେଖ, ଏଠି ଫାର୍ଷ୍ଟ ଲେଖା ଅଛି ଏଡ୍ ମନି, ଯେନ୍ଟା ଆପଣ ଏଡ୍ କରିକି ଏଠି କିନି ପାରବେ। ଛାଡ଼, ସେଟା କିଣିବାର ତ କଥା, ପଇସା କଥା ହେ। ଆପଣ ଏଠି ରେଜିଷ୍ଟର କଲା ପରେ ଆପଣ ଏଠି 10 ଟଙ୍କା ପଲେଇ ଆସବା। 10 ଟଙ୍କା ପଲେଇ ଆସିଲା ପରେ ଏଠି ଆପଣଙ୍କର ଦେଖୁନ୍, ଏନେ ଗୋଟେ କାର୍ଡ଼ ଆକ୍ଟିଭେଟ୍ କରା ପଡ଼୍ସି, ଯେନ୍ଟା କି ଆପଣ ଲାଇଫ୍ ଟାଇମ୍ ୟୁଜ୍ କରିପାରବେ। ସେ କାର୍ଡ଼ ଫ୍ରି କ୍ୟାସବ୍ୟାକ୍ କାର୍ଡ଼, ଏଟାକେ କର୍ମା ଆମେ, ହେଲା। ଦେଖ, ଏନେ ଏଣ୍ଟର ପ୍ରୋମୋ କୋଡ଼୍ ଲେଖା ହେଇଛେ। ଯଦି ଏଠି ଏଣ୍ଟର କୋଡ଼୍ CC100 ଯଦି ଯାକବେ, ଏଠି ଏକ୍ସଟ୍ରା ଫିର୍ 100 ଟଙ୍କା ମିଲବା। କାଣା ଯାକବା? CC100, ଏଠି ଏକ୍ସଟ୍ରା 100 ଟଙ୍କା ମିଲବା ଆପଣଙ୍କ। ଗେଟ୍ ଫ୍ରି କାର୍ଡ଼ ଯାକବେ ଏଠି, ହେଲା। ଗେଟ୍ ଫ୍ରି କାର୍ଡ଼ କ୍ଲିକ୍ କରିଦଉନ୍। ଏଠି କ୍ଲିକ୍ କଲା ପରେ ଏଠି ଆପଣଙ୍କର ଆଧାର କାର୍ଡ଼ ଭେରିଫାଏ କରବା। ଯେନ୍ ଆଧାର କାର୍ଡ଼ ଆପଣ ଯେନ୍ ନମ୍ବରଟା ଏଣ୍ଟ୍ରି କରିଥିବେ, ଯେନ୍ ଥିବା ସେଟା ଏଣ୍ଟ୍ରି କରିଦେବେ ଏଠି, ଆଉ କ୍ୟାପଚା କୋଡ଼୍ ଏଣ୍ଟ୍ରି କରିଦେବେ। ଏ ଆଧାର କାର୍ଡ଼ ନମ୍ବରରେ ଆପଣଙ୍କର ଯେନ୍ ନମ୍ବର ରେଜିଷ୍ଟର ଥିବା, ସେ ନମ୍ବରରେ ଆପଣ ମେସେଜ୍ ଯିବା। ସେଠି ମେସେଜ୍ ଗଲା ପରେ ଆପଣଙ୍କର କାର୍ଡ଼ଟା ପଲେଇ ଆସବା। ଆଉ ଏଠି କେନ୍ତା ସେଟା ଦେଖମା, ଏଠି କେନ୍ତା ଇନକମ୍ ଷ୍ଟାର୍ଟ କର୍ମା ସେଠି ଆମେ। ଦେଖ, ଏଠି ଦେଖ, ଇଟକେ ଯିବା ଗଲା ପରେ, ହୋମ୍ ପେଜ୍ ଗଲା ପରେ ଏଠି ତଲକେ ସ୍କ୍ରୋଲ୍ କଲା ପରେ ଦେଖ, ଏଠି ଲେଖା ହେଇଛେ ଆର୍ନ, ରେଫର ଆଣ୍ଡ ଆର୍ନ ଲେଖା ହେଇଛେ। ଏଠି କ୍ଲିକ୍ କର୍ମା ରେଫର ଆଣ୍ଡ ଆର୍ନ ନେ। ଏଠି ଗଲା ପରେ ଦେଖ, ଏଠି ପ୍ରୋଗ୍ରାମ, ପ୍ରଡକ୍ଟ ଆଣ୍ଡ ଆର୍ନିଂ ଦିଆ ହେଇଛେ। ଏଠି ଆମେ ପ୍ରୋଗ୍ରାମ ଛାଡ଼ିକରି, ପ୍ରଡକ୍ଟ ଛାଡ଼ିକରି, ଆର୍ନିଂ ଛାଡ଼ିକରି, ଆର୍ନିଂ ଦେଖବା ଅଛି, ଇ ପ୍ରଡକ୍ଟରେ କ୍ଲିକ୍ କରବା ଅଛି। ପ୍ରଡକ୍ଟରେ କ୍ଲିକ୍ କଲା ପରେ ଦେଖ, ଏନେ ଧନୀ ପେ କାର୍ଡ଼ ଲେଖା ଅଛି, ଫ୍ରି କ୍ୟାସ୍ କାର୍ଡ଼ ଲେଖା ଅଛି। ଏଇଟାକୁ ଆମେ ଏଠି ରେଫର କର୍ମା। ରେଫର କର୍ମା। ରେଫର କଲା ପରେ ଯାହା ଆମେ ହ୍ୱାଟ୍ସଆପ୍ ନେ ଚାହବା, ହ୍ୱାଟ୍ସଆପ୍ ନେ କର୍ମା, ଯେନେ ଚାହବା ହେନେ ଆମେ ସେୟାର କର୍ମା। ଯଦି ଆମର ଫ୍ରେଣ୍ଡ ସେଟାକେ କ୍ଲିକ୍ କରବା, ଯଦି ରେଜିଷ୍ଟର କରବା, ଆଉ ଯଦି ସେ ବି କାର୍ଡ଼ ଯଦି କରବା, ଆମେ ଯଦି କାର୍ଡ଼ ଆକ୍ଟିଭ୍ କରବା ଅଛି, କାର୍ଡ଼ ଯଦି ଆକ୍ଟିଭ୍ କରବା ହେଲେ ସେ ଫ୍ରି ପାଇବା, ଆମେ ବି ଫ୍ରି ପାଇବା, ଆମେ ପଇସା କମେଇ ପାର୍ମା, ହେଲା। ଆଉ ସେ ଯଦି ରେଜିଷ୍ଟର କଲା, ଆଉ ସେ ପ୍ରୋମୋ କୋଡ଼୍ ଜାଗଲା CC100, ତାହେଲେ ତମକୁ ବି ମାନେ 30 ଟଙ୍କା, 40 ଟଙ୍କା ମିଲବା ଏକ୍ସଟ୍ରା, ଆଉ ତାକୁ ବି 100 ଟଙ୍କା ଏକ୍ସଟ୍ରା ମିଲବା, ହେଲା। ଆପଣଙ୍କୁ ଗେମ୍ ଅଛେ, ଗେମ୍ରେ ଦେଖୁନ୍, ଆପଣ ସ୍ପିନ୍ ଅଛେ, କୁଇକ୍ ବଲ୍ ଅଛେ, ସବୁ କିଛି ଅଛେ। ଆମେ ଭିତରେ ଦେଖ, ମୁଇଁ ପ୍ୟାକମ୍ୟାନ୍ ଗେମ୍ଟା ଖେଲିକିରି ଦେଖଉଛେଁ, ହେଲା। ଦେଖ, ମୋର୍ ହିଷ୍ଟ୍ରି ଦେଖେଇ ଦଉଛେଁ, ମାନେ ମୁଇଁ କାଲ୍ ପରଦିନ ୟୁଜ୍ କରି। ଦେଖ, ଏଟା ଜେନେରାଲ୍ ୱାଲେଟ୍ ଦେଖେଇ ଦଉଛେଁ, କେତେ ହିଷ୍ଟ୍ରି ମୋର୍ ଅଛେ ଯେ, ହେଲା। ଦେଖ, ଏଟା ରାଜେଶ କିଷାନରୁ ମୁଇଁ 100 ଟଙ୍କା ରିସିଭ୍ କରିଛେଁ, ତାନୁ ବି 100 ଟଙ୍କା, 10 ଟଙ୍କା ରିସିଭ୍ କରିଛେଁ। ଧନୀ କ୍ୟାଶ୍ କ୍ରେଡ଼ିଟ୍ ନେ ଦେଖ, ମୁଇଁ 12 ଟଙ୍କା ରିସିଭ୍ କରିଛେଁ। ଧନୀ କ୍ୟାଶ୍ କ୍ରେଡ଼ିଟ୍ ନେ ଦେଖ, ଏଟା 4 ଟଙ୍କା, ଫେର୍ ଏଟା ଫେର୍ 8 ଟଙ୍କା। ଦେଖ, ଏଟା ୱାଲେଟ୍ ନେ ପୁରା ଜିତିଛେଁ ପୁରା। ଧନୀ କ୍ୟାଶ୍ କ୍ରେଡ଼ିଟ୍ ନେ ଦେଖ, 4 ଟଙ୍କା ଜିତିଛେଁ। ଧନୀ କ୍ୟାଶ୍ କ୍ରେଡ଼ିଟ୍ ନେ 1 ଟଙ୍କା ଜିତିଛେଁ। ୱାଲେଟ୍ ଲୋଡ଼୍ ନେ ପୁରା 8 ଟଙ୍କା ଦିଶିଛେଁ, ହେଲା। ତାପରେ ତାର୍ ତଲକେ ବି ଦେଖ, ହେଇଛେ ଟଙ୍କାଟେ, 2 ଟଙ୍କା, 3 ଟଙ୍କା ଜିତିଛେଁ ଦେଖ, ହେଲା। ତାପରେ ଏଟା ଦେଖ, ରିଚାର୍ଜ ଗୁଟେ କରିଛେଁ। ଦେଖ, ଡିଶ୍ ଟିଭି ରିଚାର୍ଜ ଲେଖା ହେଇଛେ, ଯେନେ postpaid recharge, dish TV recharge କରିଛେଁ 100 ଟଙ୍କା, ଯେନ୍ଟା କି ବୁଝିହେଲା। ଏଟା ଏତ୍କି ଆଉ। ତାପରେ ତମକୁ ଗୁଟେ କରିକି ଦେଖଉଛେଁ, ହେଲା, ରିଚାର୍ଜଟେ, ହେଲା। ବାଲାନ୍ସ ଗୁଟେ ଜଣକେ ପଠେଇକିରି ଦେଖଉଛେଁ, ହେଲା। ରିଚାର୍ଜ ତ ଅଛେ ମୋର୍ ମୋବାଇଲରେ ଏତେ, ଜଣକେ ବାଲାନ୍ସ ପଠେଇକିରି ଦେଖଉଛେଁ। ୱାଲେଟ୍ରେ ଅଛେ, ଯେନ୍ଟା କି ଜଣକେ ପଇସା ପଠେଇ ଦେବାର୍ ଅଛେ, ଆକାଉଣ୍ଟ ନେ ପଠେଇବା, ଦୁହି ନେ ପଠେଇବା ଆଉ। ତାର୍ ପଇସା ଦେଖି ଦେମା, ଧର ଏଠି ଆମେ 100 ଟଙ୍କା ଦେଇ ପଠାମା। ପଠେଇ ଦଉ ପଇସା ଆଉ। ଦେଖ, ପଇସା ପଲେଇ ଯାଇଛେ। ଦେଖ, ଲେଖା ହେଇଛେ ରାଜେଶ କିଷାନ ନେ ତାର। ଦେଖ, ପଇସା ପଲେଇବା ଲେଖା ହେଇଛେ ଉପରେ, ଅପସନ୍ ଆଇଲା। ଦେଖ, ଦେଖ, ମୋର୍ 36 ଟଙ୍କା ଖାଲି ପଇସା ବଚିଛେ ଆଉ। Thank you, ବୁଝିପାରିଥିବେ, ଧନ୍ୟବାଦ। ୟୁଜ୍ କରୁନ୍ ଆଉ ପଇସା କମାଉନ୍ ବସିକରି ଘରେ ଆଉ। ଧନ୍ୟବାଦ, ରହିଲି।